ສຸກສະບາຍດີພີ່ນ້ອງ ມາຍາມມື້ແລງ ມື້ນີ້ລົງມານາຄ່ຳໆ ລົງມາຫຼິ້ນນຳອັງຄານ ອັງຄານເອີຍ ພຸ້ນນະ ອັງຄານ ຈຳກັນບໍ່ໄດ້ບໍ່ລູກຫຼ້າ ວັນເສົາ ເອົາເຂົ້າລ່າມໄວ້ນີ້ຄັບ ເປັນຄອກທຳມະຊາດ ຄອກທຳມະຊາດພີ່ນ້ອງ ຄອກທຳມະຊາດ ມີໝ່ອງລ່າມ ມີໝ່ອງອັນນັ້ນພ້ອມ ມີໝ່ອງອາບນ້ຳພ້ອມ ຕົ້ນ ອັນນີ້ ນີ້ພີ່ນ້ອງ ສະນ້ຳ ອັງຄານເອີຍ ເພິ່ນມາຫາເຮົາລະ ນີ້ຄັບພີ່ນ້ອງເອີຍ ມາດັງໄຟໃຫ້ເປັນ ລ່າມໄວ້ນີ້ກໍແປນ ມີໝ່ອງ ອັນນີ້ເລີຍພີ່ນ້ອງ ມີໄດ້ຝຸ່ນ ໄດ້ຝຸ່ນຂີ້ຄວາຍເລີຍບັດນີ້ ພຸ້ນນະ ບັດຖ້າຍາມຢາກໄດ້ນັ້ນໄດ້ນີ້ກໍມາກົ່ນໄປໃສ່ອັນນັ້ນ ວັນເສົາ ອາບນ້ຳແລ້ວບໍ່ລູກຫຼ້າ ມັນຕ້ອງອາບນ້ຳແລ້ວ ອາບນ້ຳແລ້ວວັນເສົາ. ພໍ່ຄວາຍແມ່ຄວາຍນະ ນີ້ແມ່ ແມ່ສອງ ແມ່ໜຶ່ງຢູ່ພີ້ ເຂົາພີ້ ອີຕູ້ພີ້ ນີ້ແມ່ສາມນະ ແມ່ສອງແມ່ສາມ ລົງມາເບິ່ງໄຮ່ອ້ອຍພີ່ນ້ອງ ເອົາໄປເບິ່ງໄຮ່ອ້ອຍກ່ອນ ອັງຄານເອີຍ ອັງຄານ ນີ້ພີ່ນ້ອງ ໝ່ອງລ່າມຄວາຍ ໂອ້ ພຸ້ນນະ ປຸຍຂີ້ຄວາຍຄັບ ນີ້ ທຳມະຊາດເຂົາ ຢູ່ນຳປ່ານຳດົງນະພີ່ນ້ອງ ຍຸງຫຼາຍເດ້ ບັດນີ້ພີ່ນ້ອງ ຄ່ຳມາ ນີ້ ເພິ່ນມາລ່າມແຖວນີ້ ມາເບິ່ງອ້ອຍພີ່ນ້ອງ ມັນຊິມາເອົາພັນອ້ອຍ ຂາຍພັນອ້ອຍໃຫ້ເພິ່ນ ຫຼາຍຢູ່ດອກ ໄດ້ຫຼາຍຢູ່ ພັນອ້ອຍກໍໄດ້ ເອົາຂາຍພັນອ້ອຍໃຫ້ເພິ່ນພີ່ນ້ອງ ພັນໃຫຍ່ ພັນອັນນັ້ນຢູ່ດອກ ອ້ອຍງາມຢູ່ ກະໄດ້ພັນອ້ອຍ ເຫຼືອຫັ້ນກະຊິເອົາເຂົ້າໂຮງງານແລ້ວພີ່ນ້ອງ ສະປາ ໂອ້ ນ້ຳ ປີນີ້ຝົນດີຫຼາຍພີ່ນ້ອງເອີຍ ນ້ຳເຕັມສະເລີຍ ນີ້ ແຖວນີ້ວ່າຊິມາປູກນັ້ນປູກນີ້ ກໍຊິໄດ້ປູກນຳຂ້າງ ອັນນີ້ໄວ້ສູ່ປີມາປູກຢູ່ພີ່ນ້ອງ ປີນີ້ເອົາພ້າວມາລ່າມມາປູກໝ່ອງນີ້ ເອົາພາບບັນຍາກາດມາໃຫ້ພີ່ນ້ອງເບິ່ງ ນີ້ຄວາຍເຂົ້າຄອກໄວ້ຄັບ ເຂົ້າຮົ່ມເຂົ້າເງົາໄວ້ ຜູກໄວ້ ນອນນີ້ເດ້ພີ່ນ້ອງ ວັນອັງຄານກໍນອນນີ້ບໍ່ ອັງຄານເອີຍ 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 ວັນເສົາເອີຍ. ລ່າມໝ່ອງນີ້ປະຈຳເລີຍພີ່ນ້ອງ ໂອ້ຍ ໝ່ອງນີ້ເພິ່ນທາງອອກທາງເຂົ້າ ເພິ່ນຕັດຫຍ້າໃຫ້ຕົ້ນກ້ວຍຕົວນີ້ ມາເບິ່ງຊີວິດຂອງນາງຮ້ອຍ ນາຍຮ້ອຍອີກພາກໜຶ່ງພີ່ນ້ອງເອີຍ ພີ່ນາຍຮ້ອຍ ຫຼັງຈາກງົວຄວາຍລ່າມໄວ້ແລ້ວກໍຕຽມດ່າງຊິກັ້ນໄກ່ ເພິ່ນລ້ຽງໄກ່ຫຼາຍ ເພິ່ນລ້ຽງເປັນຟາມ ເຮັດຮອດຊຸມ ເຮັດຮອດຊຸມເພິ່ນພີ່ນ້ອງ ນີ້ຊີວິດນາຍຮ້ອຍ ລ້ຽງໄກ່ຂາຍ ລ້ຽງໄກ່ຂາຍນີ້ພີ່ນ້ອງ ນາຍຮ້ອຍເດ້ນີ້ ນາຍຮ້ອຍ ນາງຮ້ອຍ ຫຼານຮ້ອຍ ຂາຍບອກເຂົາໄດ້ໄໝ? ນຸ່ງຫຍັງເຫັນນຸ່ງສອງ ເຫັນສອງບໍ່ມີບໍ່? ດຽວ ໄດ້ບໍ່ລະຍາຍ? ມາເບິ່ງໄຮ່ນາຝັ່ງທາງນີ້ພີ່ນ້ອງເອີຍ ພຸ້ນນະ ປ່າເຂົ້າປ່ານ້ຳ ລົ້ມໝົດລະປີນີ້ພີ່ນ້ອງເອີຍ ຝັ່ງທາງນີ້ ເຂົ້າໜຽວຄັບນີ້ ຝັ່ງນີ້ເຂົ້າໜຽວພີ່ນ້ອງເອີຍ ໜຽວຄັກໜຽວແນ່ວ່າຊັ້ນນີ້ ໜຽວຈົນລົ້ມ. ມັນງາມຫຼາຍພີ່ນ້ອງ ຝົນຕົກ ຝົນລົງ ຫວ່າງສອງສາມມື້ນະ ຝົນລົງຕົກ ພີ່ນ້ອງ ຝົນຕົກລົມມາ ບໍ່ທັນໄດ້ລົ້ມແລ້ວ ທັນໄດ້ເຂົ້າ ເອົາມາຝາກມາຕ້ອນທາງຝັ່ງພີ້ຄັບ. ອັນນີ້ເພິ່ນນອນໄຮ່ນອນນາພຸ້ນເດ້ນີ້ ອັນນີ້ນອນໄຮ່ນອນນານີ້ ນີ້ຄັບພີ່ນ້ອງ ນອນໄຮ່ນອນນາ ນາຍຮ້ອຍ ນາງຮ້ອຍ ແລ້ວ ຄັບຜົມ ນີ້ຄັບ ເອົາມາເບິ່ງໃຫ້ຟັງທາງນີ້ເບິ່ງພີ່ນ້ອງ ຄັບພີ່ນ້ອງ ນອນຖຽງໄຮ່ຖຽງນານີ້ ຊາວບ້ານ ມາອຸດໜູນບໍ່? ນາຍຮ້ອຍນອນເລາະເຝົ້າທົ່ງເຝົ້າທ່າ ເຖົ້າສອງເຖົ້ານັ່ງນອນເຝົ້ານາເດ້ຄັບນີ້ພີ່ນ້ອງ ຄັບຜົມ ເອົາມາຝາກມາຕ້ອນຄັບ ໄປເບິ່ງປ່າເຂົ້າຕໍ່ຄັບ ຊິໄດ້ກ່ຽວມື້ໃດ. ເຂົ້າມັນເປັນເຂົ້າສອງຊັ້ນພີ່ນ້ອງເອີຍ ຮະ ຫຍັງເກາະ? ໂອ້ ມັນໄດ້ຢູ່ ມັນໄດ້ລົງໄປໝົດແລ້ວນັ້ນ ເອີ ໄດ້ຢູ່ ກະຖາງອອກມາຫັ້ນນະ ບໍ່ຕ້ອງເອົາດອນເທິງອອກມາ ເອົາດອນໃຕ້ລົງນີ້ ເອົາດອນໃຕ້ເປັນຍາວໄປນີ້ ລົງຕ່ຳມາ ລົງມານີ້ ເອົາ ກະເຈົ້າກະຖາງມາຫັ້ນຕົວນັ້ນນະ ມັນໜ້າໝ່ອງໃຕ້ຄູສາ ມັນງາມໄປໝົດເດ້. ແລ້ວເອົາແຕ່ໝ່ອງນີ້ເລາະນີ້ຂຶ້ນລົງມາແລ້ວ ມັນຍາວລົງໄປຫັ້ນ ເອີ ມັນກະຊິລົງໄປພຸ້ນໂລດ ເຮົາກໍ ກໍໄຜ່ພຸ້ນ ທີ່ມັນລົງໄປຮອດພຸ້ນໃນປ່າອ້ອຍນະ ຕາມໄລ່ກວ່າພຸ້ນເນາະ ໄດ້ຢູ່ແລ້ວ 3 ຕັນ 4 ຕັນ. ເຂົ້າມີຢູ່ ແຕ່ວ່າຫຍ້າມັນຫຼາຍແຮງໂພດ ຫຍ້ານີ້ນະ ຫຍ້າປ່ອງອ້ອຍນີ້ ໂອ້ ພວກຫຍ້າປ່ອງນີ້ ໂອ້ ພີ່ນ້ອງເອີຍ ພຸ້ນ ອີກຈັກປະມານ 18 19 ນັ້ນນະ ຍ່າງລົງໄປຫັ້ນ ແບບເກັບຜັກກະແຍງພີ່ນ້ອງ ໃຫ້ພວກ ພຸ້ນນະ ລົງໄປພຸ້ນລະ ພຸ້ນ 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 ຢູ່ວາງພຸ້ນ ໃຫ້ພີ່ນ້ອງເບິ່ງ ເຂົ້າກະກຽບລົ້ມພີ່ນ້ອງນີ້ ທາງນີ້ລົ້ມ ພຸ້ນກະໃກ້ຊິໄດ້ກ່ຽວແລ້ວລະພີ່ນ້ອງ ໂອ້ ອີກຈັກ ວັນທີ 7 ທີ 8 ມື້ນີ້ກະວັນທີ 2 ຊິໄດ້ລົງມາກ່ຽວ ອ້ອຍໄຮ່ນີ້ກະງາມຢູ່ ແຕ່ວ່າກະມີ ອ້ອຍປີນີ້ຂາວພີ່ນ້ອງເອີຍ ບໍ່ໄດ້ດີປານໃດ ຍັງຊິໄດ້ກ່ຽວເຂົ້າລະພີ່ນ້ອງ ໃກ້ຊິໄດ້ກ່ຽວເຂົ້າອີກລະ ເຂົ້າກະໄດ້ຊິກ່ຽວອີກລະພີ່ນ້ອງເອີຍ. ສຳລັບຄລິບນີ້ ເອົາມາຝາກມາຕ້ອນພີ່ນ້ອງສ່ຳນີ້ຄັບຜົມ ຝາກກົດໄລ ກົດແຊ ກົດຕິດຕາມໃຫ້ເດີຄັບຜົມ ຄັບ ສະຫວັດດີຄັບ.